ཚང་མ་ལ་ཇུ་ལེ། དེ་ནས་ང་ཟླ་བ་ཚེ་རིང་དབང་ཟངས་དཀར་Student Association Germany President། དེ་དེ་རིང་ང་ཡིན་པོ་ཡི་ག་ང་ཏང་ཟངས་དཀར་རི་སློབ་ཕྲུག་མ་མང་པོ་འཛོམས་སོང་། དོ་མན་པ་ང་ཏང་སྔན་ལས་ང་ཏང་ཟངས་དཀར་རི་Association President ཅོས་མཁན་ཁོང་ནི་ཀ་ཚང་མ་ང་ནི ex President ཚང་མ་ཡི་ཀ་འཛོམས་སོང་། དེ་ནས་ཡོང་ད་ང་ཡ་དེ་རིང་ཡི་ཀ་ང་ཡ་ང་ཏང་ཡི་ཀ་student ཙམ་ཅིག་ཚང་མ་Sixth Schedule ཕི་ཡ་ཡི་ཀ་ང་ཏང་climate fight ཕི་ཡ་ཡོངས་པིན། དོ་མན་པ་ང་ཏང་ཕི་ཡ་དང་ Code of Conduct སོང་དོ་ལ་མ་སྐྱོ་མེ་སྤེ་ར་ནོག་གི་ང་ཏང་ཚང་མ་district པོ་ཁེ་ཏེ་ན་དོ་རང་མ་ཐོབ་པ་ནོག་ག་ལ་ལེ། ཡུ་ང་ཏང་ཟངས་དཀར་རི་ཕི་ཡ་མ་སྐྱོ་མེ་སྤེ་ར་ནོག། དེ་དེ་ན་ཉམ་པོ་ཟེར་རན་གི་ང་ཏང་ཟངས་དཀར་ར་ཁེ་ཏེ་ན་ང་ཏང་ཙམ་ཅིག་ང་ཏང་ཀ་ parents དོ་མན་པ་ང་ཏང་ཟངས་དཀར་རི་མི་གུན་ནི་ཁེ་ཏེ་ན་ང་ཏང་ district ཕི་ཡ་ཙེ་པིག་ཞིག་ཟེར་དགོས་ཤེས་ཙོགས་ཤིག་མཐོང་འདུག་པིན་ཡ་ལ་ལེ། ཇབ་ངའི་ student གུན་ནི་ཨ་ཀ་आवाज़ ཟོ་ར་ཅོ་ན་ student གུན་आवाज़ པོ་ཁེ་ཏེ་ན་दबाई ཅོ་རུ་གི आप लोग मत बोलो, district मिल जाएगा ཟེར་མཁན་ཅིག། ད་དེ་རིང་ང་ཡ་ question ཅིག་རག་ལེ། District जो मिलने वाला district वो कहाँ སོང་ཀྱག་ལེ། མ་ཡི་ཀ་ question raise ཆ་ཅེས་ནོག་ལ། དེ་དེ་ན་ཉམ་པོ་ངས་ལྟོས་ཟིན་ང་ཏང་ཙམ་ཅིག་ཟངས་དཀར་རི་མི་ང་ཏང་ parents ཚོ་ཚང་མ་ཙེ་པིག་ཞིག་ aware ཆ་དགོས་ཤེས་མ་ཟུརུ་རི་འདུག་གི་ང་ཏང་ lead ཅོ་མཁན་ཅིག་མི་འདུག་ག་ལ་ལེ། གི་ང་ཏང་ district ཐོབ་མ་ནོག། ཙེ་པིག་ཞིག་ང་ཏང་སོང་སྟེ་ protest ཞིག་ཅོ་ཡིན། ཙེ་པིག་ཞིག་འུ་ཟུག་ཟེར་ཡིན་ཟེར་མཁན་པོ་དག་ས་ཚུགས་པ་ཙེ་པིག་ཞིག་ང་ཙེ་པིག་ཞིག་སྐྱོ་མེ་སྤེ་ར་འདུག་ག་ལ་ལེ། དེ་བས་རང་རང་ན་རང་རང་ཨི་ཀ་ནང་སྟེ་ང་ཏང་ཅ་མི་ཟེར་ཧ་ལ་རང་རང་ social media ཀ་རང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 ་ན་འདུག་སྟེ་ན་རང་རང་ཟེར་ན་རིག་སོང་གི་ང་ཏང་ district པོ་ག་རེ་ཟེར་ཏེ་ང་ཏང་ question raise ཅོས་ཏེ་རང་རང་ post ཅོ་ན་རིག་སོང་ཧ་ལ་ལེ། དེ་ང་ཡ་རེ་བ་རག་གི་ང་ཡ་ཨི་ through ང་ཏང་ཙམ་ཅིག་ང་ཏང་ཟངས་དཀར་མི་བཞུགས་སོ་ང་ཏང་ཁ་པར་ལང་རྒྱ་ཙམ་ཅིག་ད་ལ་ཚང་མ་ཨི་ news པོ་ཆོན། དེ་དེ་ན་ཉམ་པོ་ངས་ད་ཨི་སི་ནི་ཨ་ཙ་ཇེ་བི་པི་ཨ་ཁེ་ཏེ་ན་ special། ཚང་མ་ལ་ཇུ་ལེ། དེ་ནས་དེ་རིང་ཨི་ཀ་ང་ཏང་སློབ་ཕྲུག་ཙམ་ཅིག་སྐྱོད་མཁན་ཡོད་ན་ང་ཞ་ཙམ་ཅིག་ཡོད་ན་ང་ཞ་ཚང་མ་ཨི་ཀ་ཡོད། དེ་བས་ཡོང་སེམས་ཀྱི་ང་ཏང་ཡོང་ཅེས་ཆེ་ནས་ང་ཏང་ཟངས་དཀར་པོ་ཁེ་ཏེ་ན་མ་དཀགས་པོ་ཞིག་འདུག་དང་དེ་ནས་ན། མ་ཟངས་དཀར་པོ་ཁོ་རང་སྟོང་ཅེས་སི་འཇིགས་སྣང་ན་ཡོད་དེ་ནོག། དེ་བས་ཁེ་ཏེ་ན་ང་ཏང་ཚང་མ་གཅིག་སྒྲིལ་འདུག་དགོས་ཤེས་སུ་མ་ཁག་ཅན་མཐོང་འདུག། སོང་པ་སང་ནི་ང་ཏང་ཅི་ཞིག་ཡིན་ན་ང་ཏང་ཁ་དགོས་ཤེས་ཡོད་ན་ང་ཏང་ཨ་ཕ་ཨ་མ་ཉག་ཅིག་འགྲོ་ནོག། ང་ཏང་ཅི་གཏོང་ཅིག་དགོས་ཤེས་རག་ཟེར་ཏེ་དེ་ན་ཙོགས་ལ་དེ་རིང་ང་ཟངས་དཀར་པོའི་ཕྲུ་གུ་ཞིག་ཡིན་པ་ལ་དེ་ང་ཏང་ government ལ་ང་ཏང་ཡིན་ཉེ་ཀྲུ་དགོས་ཤེས་སུ་མ་ཁག་ཅན་ཆ་རུ་ང་ཞ་དགོས་ཤེས་རག་ཟེར་ཏེ་ང་ཏང་ཟངས་དཀར་ལ་ district པོ་དགོས་ཤེས་རག་ཟེར་ཏེ་ཉེ་ཀྲུ་དགོས་ཤེས་པོ་ཁག་ཅན་ཅིག་སོང་པ་སང་ནི་ང་ཁེ་ཏེ་ན་དེ་རིང་ཀ་ཡོང་སེ་ཡིན་ལེ། དེ་ནས་མང་པོ་མི་ཟེར་ལེ། ཚང་མ་ལ་ཇུ་ལེ། དེ་ནས་ང་འཕྲིན་ལས་རྣམ་རྒྱལ། ཟངས་དཀར་མི་མང་ཀུན་ལ་མ་དེ་ནས་གནས་ཚུལ་སྐྱོ་མོ་ཞིག་དེ་ནས་ང་ཏང་དང་ཕི་ཏོག་ང་ཏང་དེ་ནས་ཟངས་དཀར་ཅག་གང་སུ་ཆུང་སི་ཨ་ཅོ་བསྟན་འཛིན་ལག་པ་སྐུ་མདུན་ཁོ་རང་མོལ་འདུག། དེ་ནས་ district ང་ཞ་ཁོང་ཁྲེས་མ་སོང་ཟེར་ཏེ། སོང་པ་ 2019 ནང་ལ་ཟངས་དཀར་ལུང་པའི་ནང་དེ་ནས་ཟངས་དཀར་རི་དེ་ནས་གཅིག་སྒྲིལ་སོང་སྟེ་ཟངས་དཀར་ནང་ཚོགས་ཡིན་འགྲོ་དགོན་ཚོགས་ཡིན་འགྲོ་གཞོན་ནུ་ཚོགས་པ་ཡིན་འགྲོ་སློབ་ཕྲུག་ཚོགས་པ་ཡིན་འགྲོ་དོ་ཚང་མས་དེ་ནས་ཡུལ་ཡུལ་ལ་སྐྱོད་དེ་ཉེ་ཞ་ཚང་མ་དེ་ནས་ད་ལན་ཚོ་པོ་ང་ཏང་ཨི་པར་ཊི་ལ་ཆོས་སྐྱོར་མཛད་ཟེར་ཏེ་ང་ཞ་ཉེ་ཞ་ཚང་མའི་མདུན་ལ་མཇལ་པིན། མ་སེམས་པ་སྐྱོ་མོ་སོང་། མ་མི་འོས་པ་ཙོགས་ཤིག་སོང་། དེ་རིང་ང་ཏང་མགོ་སྐོར་ན་འཁྲུལ་མཁན་ཙོགས་ཤིག་སོང་། མ་ག་དྲང་པོའི་དེ་ནས་ལྟ་བ་ཆུ་ཡང་མི་ཁྱེར་མེ་ཡང་མི་ཁྱེར་ཟེར་ནོག། ང་ཏང་ཚང་མའི་བོཊ་པོ་ང་ཏང་གོད་ལ་ཆ་མི་བཅུག། དེ་ནས་ད་ལན་ནས་དེ་ནས་ང་ཏང་ཡོང་ཅེས་དེ་ནས་འདེམས་ཤོག་ནང་ལ་དེ་ནས་ང་ཏང་ཟངས་དཀར་པ་ཚང་མས་ད་ང་ཏང་ཅི་ཅོ་ཅེན་ཟེར་མཁན་པོ་ང་ཏང་ཚང་མའི་ལག་ག་ཡོད་དེ་ནོག། དེ་ག་ཡང་སྤེ་ར་ཅིག་ཅིག་དེ་ནས་ངའི་ཟངས་དཀར་ནང་ཚོགས་དགོན་ཚོགས་དེ་ནས་ང་ཏང་སྲིད་དེ་དབུ་སྐྱོང་ཙམ་ཅིག་ཡོད། ཆོས་དབུ་སྐྱོང་ཙམ་ཅིག་ང་ཏང་ཚང་མ་འདི་ཇ་ཕོ་བྲང་མི་ཊིང་སོང་། ག་མི་ཊིང་ན་སེམས་པ་སྐྱོ་མི་སྤེ་ར་ཡིན་ནོག། སྲིད་དབུ་སྐྱོང་ཁ་ཅིག་དེ་ནས་ student association ཀུན་ལ་རྡུང་ང་ལངས། དེ་ནས་དེ་སྲིད་དབུ་སྐྱོང་ཀུན་ལ་ཞུ་བ་ཡིན། ཉེ་ཞའི་ district པོ་ག་རེ། ང་ཞའི་ district ཕི་ཡ་ཀུ་ཅོ་བཏང་ན་ཉེ་ཞའི་ཟེར་འདུག། ཉེ་ཞའི་ཀུ་ཅོ་ང་ཞ་ག་མ་སྐྱོན་ཁྱོང་འདུག། དེ་ཕི་ཡ་ཀུ་ཅོ་མ་བཏང་ལོ། ཀུ་ཅོ་མ་བཏང་། དེ་ནས་ང་ཏང་ཚོགས་དུས་ནང་དགོན་ཚོགས་ལ་ཡོད་ད་ད་ནི་ཕ་ལ། དེ་ནས་ཡི་ཚང་མ་ང་ཞའི་ཅོ་ཅེན། ཅི་ཟངས་དཀར་རི་དོན་ཚ་ district གི་ཕི་ཡ་ཅི་ཚང་མ་ང་ཞའི་ཅོ་ཅེན། ཉེ་ཞ་ཚང་མས་ཐེ་གཏོགས་མང་པོ་མ་བཏང་ཟེར་ང་ཏང་ཚང་མ་ཅུབ་ཆ་དེ་འདུག་ཤག། ལ་དྭགས་སྒང་པོ་དེ་རིང་དེ་ནས་རྩ་ཁྲིམས་ལེའུ་དྲུག་པ་གཏོང་ཟེར་ཏེ་ང་ཏང་ཚང་མ་འདུག་སྟེ་ནོག། མ་ག་དེ་ན་ང་ཏང་ district བཏང་ཅེས་འདུག། ང་ཏང་ district ག་ཁྱད་ལབ་ཅེས་འདུག། དེ་རིང་ང་ཏང་ཟངས་དཀར་པ་གཅིག་གཅིག་གི་ཀུ་ཅོ་མ་བཏང་ཤག། སོང་པ་སེམས་པ་སྐྱོ་མོ་ནོག། དེ་རིང་ང་ཏང་ཟངས་དཀར་པ་ཚང་མ་ཡིན། ལ་དྭགས་སྒང་པོ་ཀ་ཆོ་ག་འགྲུལ་ལ་དེ་ཁ་མ་འགྲུལ་ལ་ང་ཏང་ district པོ་ཟེར་རིན་འདུག་ཤག། ཡིན་ན་ང་ཏང་ district ཁྱོང་མ་ཐུབ། ང་ཏང་དེ་སྲིད་དབུ་སྐྱོང་ཀུན་ལ་ཀ་ཟུག་ཤེས་ཏེ་ཉེ་ཞ་ཚང་མའི་ལན་སལ་ཅེན་ཀ་ཟུག་དྲི་བ་རིག་དྲི་ཅེན་ད་དུ་ཟངས་དཀར་མི་མང་ཚང་མའི་ལག་ག་ཡོད་དེ་ནོག། ང་ཏང་ 2019 ན་གཅིག་སྒྲིལ་སོང་སྟེ་གཅིག་གཅིག་ང་ཏང་འཛོམས་ར་འོག་མའི་ན་བཀལ་ཀྱག། ད་ཨི་ལན་ཡང་གཅིག་གཅིག་སོང་སྟེ་ང་ཏང་ཅི་ཅོ་ཅེན་ཐག་ནན་ཅེས་པོ་དེ་ནས་ངའི་ཟངས་དཀར་ནང་ཚོགས་ནང་དགོན་ཚོགས་ག་དེ་ནས་ཁག་བཀལ་ཡིན་ས་མ་རག། ཡང་སྲིད་དབུ་སྐྱོང་ཀུན་ལ་དེ་ནས་ཉེ་ཞ་ཚང་མས་ད་རང་རང་གི་དེ་ནས་དྲི་བ་ཀུན་ནས་དྲི་དགོས་ཤེས་ཡིན་ནོག། ཅི་ང་ཏང་ district མ་ཐོབ་པ་ཡིན་ནོག། ཡ་ཀ་དབུ་སྐྱོང་ཀུན་ནས་ང་ཏང་ཁྱོང་ཡིན་ཟེར་ཏེ་ང་ཏང་ district པ་ཀ་འཐེན་ཟེར་ཏེ་ང་ཏང་ཟངས་དཀར་པ་ཚང་མ་བོཊ་པོ་ཚང་མ་རུབ་བཟོས། དེ་ཀུན་ལ་དེ་རིང་ཇ་བབ་བཏང་དགོས། ང་ཏང་ district པོ་ནམ་ཅི་ཡ་མ་བཏང་ཡིན། ཅི་ཡིན་ན་རྒྱུ་མཚན་སོང་ཅི་ཕི་ཡ་མ་བཏང་ཡིན། ཉེ་ཞ་ཚང་མས་ 26 January ཡ་ནང་ཅོ་ཅེན་ཟེར་འདུག། པར་ཡ་ལོ་གསར་ལ་ཅོ་ཅེན་ཟེར་འདུག། པར་ཡ་ 15 August ལ་ཅོ་ཅེན་ཟེར་འདུག། ཉེ་ཞའི་དང་ཡང་ཉེ་ཞའི་ state president ང་ཞ་ media ཡ་ཟུག་ཤིག་མཐོང་དེ་ན་ཟེར་འདུག། ཅི་ཚང་མ་ཏེ་ཡར་ཡོད། ཤུ་གུ་ཚང་མ་ཏེ་ཡར་ཡོད། ཏོ་ཉེ་ཞ་ 2019 ནང་ལོ་ཉེ་ཞ་ཅི་ཚང་མ་ཏེ་ཡར་ཡོད། ཅི་ཤུ་གུ་ཚང་མ་ཏེ་ཡར་ཡོད། བཏང་ཆོག་ཆོག་མ་ནེ་མེད། མ་ག་ད་ང་ཏེ་ན་ཟེར་རིན་འདུག། ཨི་དགོངས་སྐོར་བེ་ན་ད་ང་ཏང་ཟངས་དཀར་པ་ཚང་མ་འཁོར་དགོས་ཤེས་མ་ནོག། ཉིད་ས་ད་མཛད་ལ་དྭགས་གང་པོ་དེ་རིང་ཀ་དོན་བེ་ཀ་ཏེ་ཀ་ཀུ་ཅོ་བཏང་འདུག། ད་ང་ཏང་ཚང་མས་འོ་ཏེ་ཀ་ཞབས་སྐྱོར་ཅོ་དགོས་ཤེས་ནོག་བསམ་མ་རག། ཌིས་ཊིག་མ་ཐོབ་ན་གོ་མ་ད་ང་ཏང་ལ་དྭགས་ལ་སྲུང་སྐྱོབ་ཐོབ་ན་ཏེ་ང་མ་དྲག་པོ་ཚོར་ཅེ་རག། ཌིས་ཊིག་ད་ད་ལན་ནི་ལོ་ངའི་ཕི་ཡ་ད་ང་ཏང་ཡང་ཌིས་ཊིག་མ་ནེ་རེ་བ་ཅོ་མ་ཅོ་ཙོགས་ཤིག་ཚོར་ར་མེད་རག། ཡང་ཡིན་ན་མགོ་སྐོར་ན་ང་ཏང་ཚང་མས་ང་ཏང་ཚང་མ་ཕུད་བཅུག་ཅེས་ཡིན་ནོག། ང་ཏང་མགོ་སྐོར་བཏང་སྟེ་ཡིན་ནོག། ཡར་རྒྱས་སུ་ཐོག་པའི་ཀ་ཐོ་རེ་ཉེ་ཞ་ཚང་མ་ཟེར་ཅེས་ནོག། ང་ཅི་ཡུ་ཅོས་པིན། ཨའོ་ཅོས་པིན། ཊ་ཝར་ཅོས་པིན། ལམ་ཅོས་པིན། ཊ་ཝར་ནི་ཀར་གིལ་ལའང་ཅོས་ཏེ་ཀྱག། ཊ་ཝར་ནི་ལེའང་ཁྱོངས་ཀྱག། ཇི་ཨོ་ཡིན་འགྲོ་ཨེར་ཊེལ་ཡིན་འགྲོ་ལམ་ནི་གང་ལོང་ས་ཅོས་ཀྱག། རྒྱ་གར་གང་པོའི་ནང་ལམ་ཅོས་ཀྱག། ཟངས་དཀར་གཅིག་གཅིག་པོ་མ་འགྲུབ་པ་འདུག་ཟེར་ཏེ་ལམ་སོ་སོ་ནས་མ་ཅོས་ཀྱག་སོང་པ་དེ། ཡར་རྒྱས་པོ་ཁྱེར་ན་འགྲུལ་ལིན་འདུག་ཅེས་ཤིག་ཡིན་ནོག། མ་གར་ང་ཏང་ཚང་མས་ཕ་མེས་པོ་ནི་ཉི་ལམ་སྟན་ཡོད་ཁན་ནི་དེ་ནི་ཌིས་ཊིག་པོ་དེ་ནི་ང་ཏང་མ་ཐོབ། 2019 ནང་ཉེ་ཞ་ཚང་མ་སེ་མདུན་ལ་མཇལ་ཁན་ནི་མི་གཅིག་གཅིག་ང་རང་ཡིན། མ་སེམས་པ་སྐྱོ་མོ་ཚོར་ར་རག། ཅང་ཟེར་ལང་མེད་རག། ཉེ་ཞའི་མདུན་ལ་ཡོངས་ཏེ་ཅི་ཟེར་ནི་བསམ་སྟེ་ང་རང་བསམ་པའི་ནང་སོང་དང་ཕི་ཏོག་ནི་ཕ་ལ་པད་མ་སེམས་པ་སྐྱོ་མོ་རག་སོང་པ། ད་ང་ཏང་མི་མང་ཚང་མའི་ནང་ད་ཨི་ཤང་པོ་བཞུགས་དགོས་ཤེས་འདུག། ད་ང་ཏང་ཅི་ཅོ་དགོས་ཤེས་ནོག། མ་འོངས་པའི་ཟངས་དཀར་རི་ཕི་ཡ་དེ་ཡང་ཚང་མ་ཞུ་བ་ཕུལ་ལིན། ཉེ་ཞའང་ཚིག་གསུམ་མོལ་ལ་མཛད་ཟེར་ཏེ། ཚང་མ་ལ་ཇུ་ལེ། ངའི་མིང་ལ་རིག་འཛིན་སྐལ་བཟང་། དེ་ནས་ང་བུད་ཁན་ནི་ལོ་ཁ་ཅིག་སྔན་ལ་དེ་ནས་ཟངས་དཀར་སློབ་ཕྲུག་ཚོགས་པའི་དེ་ནས་དབུ་སྐྱོང་ངི་ཚུལ་ལ་དེ་ནས་ལས་ཅོ་ཅེས་སི་སྐབས་ཐོབ་སྟེ། དེ་ནས་དེ་རིང་དག་ས་ཕྱག་ལས་མཛད་ཁན་དེ་ནས་ཟངས་དཀར་སློབ་ཕྲུག་ཚོགས་པའི་དབུ་སྐྱོང་ངི་ཁྱེར་ཏེ་ན་ཉེ་རང་དེ་ནས་ཨི་སློབ་ཕྲུག་ཚོགས་པའི་ནང་ལས་ཅོ་ཁན་ཅིག་སོང་པ་སང་ཨི་ཀ་ཅི་བསམ་ཚུལ་ལོ་ཅི་ཞིག་དེ་ནས་ཞུ་ཅེས་ཡོད་ཟེར་ཏེ། དེ་བས་ཁ་ངའི་བསམ་ཚུལ་བོ་དེ་ན་ཡིན། ད་ Code of Conduct སོང་སྟེ་ངས་དག་ས་ཚུགས་པ་ཟངས་དཀར་པ་ཚང་མའི་སེམས་མའི་ནང་རེ་བའི་དགོས་པིན། Code of Conduct དེ་སང་སྔན་ལ་དེ་ནས་ལ་དྭགས་ཟངས་དཀར་ལ་ཁྱེར་ཏེ་ན་རྫོང་གི་ཚད་པོ་ཌིས་ཊིག་པོ་ཐོབ་པ་ནོག་ཟེར་ཏེ། དེ་ན་ཙོགས་ལ་མི་སུ་ཞིག་གི་བྲི་ཁན་ཅིག་ཡོང་ནང་མི་སུ་ཞིག་གི་དེ་ནས་ཚིག་བཏང་སྟེ་ཉེ་ཞ་ཟངས་དཀར་པ་ལ་ཐོབ་པ་ཟེར་ཏེ་ཉེ་ཞ་སོ་ཤལ་མི་ཌི་ཡ་ཀ་གཟིགས་ཏེ་ཡོད་འདུག། སིགསྚ་ཤེ་ཌུལ་ཀ་ཉེ་ཞ་གུན་ནི་ཅང་ཀུ་ཅོ་ས་ལ་མི་འདུག། ཉེ་ཞ་ཅི་ཌིས་ཊིག་པོ་ཐོབ་པ་ཟེར་ཏེ། ང་ཞའི་དེ་ན་ལན་བཏང་སྤིན། Bharatiya Janata Party ཡ་དག་ས་རུ་ལིང་གོ་ཝར་མེནཊ་ཁྱེར་ཏེ་ན་གོ་མ་ལོ་ལོ་ལྔ་ཚུགས་པ་ང་ཞ་ཊའིམ་ཏོང་དེ་བར་དེ་ན་ཌིས་ཊིག་ཌིས་ཊིག་ཟེར་ཨིན་འདུག་ན་ང་ཞ་སྐྱོན་ལེབ་བ་ར་ང་ཞའི་ལས་པེ་ཀ། དེ་ཕི་ཡ་ང་རང་ཙོགས་ཤིག་ན་དག་ས་ཚུགས་པ་སོ་ཤལ་མི་ཌི་ཡ་ཀ་ཨིན་འགྲོ་ཡ་ཇེ་ནེ་རལ་མི་ཌི་ཡ་ཀ་ཨིན་འགྲོ་ཌིས་ཊིག་གི་སྐོར་ལ་སྤེ་ར་ཅིག་ཅིག་དེ་རིང་ཚུགས་པ་བིང་མི་ཤེས། དེ་རིང་ངས་ཨི་ཀ་ཟེར་ཁན་བོ་གོ་མ་རང་། ཅི་ཟེར་ད་ཉེ་ཞ་གུན་ནི་ཀ་ལོ་ཀལ་བོཊ་པིན། ང་ཞའི་ལོ་ལྔའི་ནང་ང་ཞའི་ཅོ། དེ་སྟིང་ནས་ Code of Conduct ཚུགས་པ་ཅོ་དེ་སྤ་དེ་ན་སྤེ་ར་བོ་ང་ཞའི་ཡང་སྤེལ་པིན་སྤྱི་ཚོགས་སི་ནང་ Code of Conduct ཚུགས་པ་ཐོབ་པ་ནོག། མི་ཌི་ཡ་གུན་ནི་ནང་བཀོད་བཏང་སྤིན་དེ་ཞག། ཉེ་ཞ་གུན་ལ་རྒྱབ་སྐྱོར་ཅིག་མ་ནི་དེ་རིང་ Code of Conduct པོའང་སོང་དེ་སྟིང་ན་མ་ཐོབ། ད་དེ་བོའི་ཀ་མི་གུན་ནི་དྲི་བ་ལེབ་ཅེས་སང་ཨིན་ནོག། ད་མགོ་སྐོར་ཕོག་ས་མ་ཕོག་ཟེར་ཁན་བོ། ལན་ཅི་བཏང་ཟེར་ཁན་བོ་ཉེ་ཞ་གུན་ལ་དྲི་ཅེས་ཨིན། ང་ཞའི་ད་དེ་རིང་ཨི་ཙོགས་དྲི་བ་དྲི་ཁན་ཨི་ཙོགས་ང་ཞ་ཚིག་བཏང་ཁན་གུན་ལ་ང་ཞའི་ལན་ཅི་བཏང་ཟེར་ཁན་བོ་ཉེ་ཞ་དྲི་བ་དྲི་ཅེས་ཨིན། དེ་རིང་ང་ཞ་སིལ་ཁན་ཅིག་གི་ཚུལ་ལ་དང་དེ་རིང་ངི་གཞོན་ནུ་ཅིག་གི་ཚུལ་ལ་ཅི་ཞིག་མི་འོས་པ་ཆ་ན་དེ་བོའི་ཀ་དྲི་བ་མ་བཏང་ན་དེ་ནི་ང་ཞ་རང་ངི་ཀ་དྲི་བ་ཆེན་མོ་ལེབ་འདུག་བ་ལེ། ཅི་ཟེར་ན་ནམ་ཞིག་གཞོན་ནུ་གུན་ནི་ཀ་ཨིན་འགྲོ་ཟངས་དཀར་རི་མི་མང་སི་ཀ་ཨིན་འགྲོ་ལ་དྭགས་སི་མི་མང་སི་ཀ་ཨིན་འགྲོ་མི་འོས་པ་ཅིག་ཆ་ཟེར་ན་ང་ཞ་ཙོགས་གཞོན་ནུ་གུན་ནམ་ཨིན་ནང་མདུན་ལ་ཡོངས་ཏེ་རང་ངི་ཀུ་ཅོ་བོ་མི་གུན་ལ་ཡ་ང་ཏི་དབུ་སྐྱོང་གུན་ནི་ཀ་ཚོར་བཅུག་གེ། དེ་ནས་དེ་རིང་ཨི་ཙོགས་གནས་སྐབས་ཅིག་གི་ཀ་ཀ་བ་ཀ་ཁྱེར་ན་ཟངས་དཀར་ལུང་པ་ལྟས་ཏེ་ཁྱེར་ན་དེ་མི་གུན་ནི་ཟེར་ཁན་བོ་ངོ་མ་ཙོགས་ཤིག་མཐོང་འདུག་ལེ། དེ་རིང་ཚུགས་པ་ཁ་ལུས་ཅེ་ལུས་བཏང་དང་ཐོ་རེ་དང་ཐོ་རེ་ཟེར་རིན་ནང་འགོར་བཅུག། ད་དེ་རིང་ Code of Conduct ལེབ་ཚར་བས་འགྲིག་སྟེ་ནོག་ཟེར་ཁན་སྤེ་ར་ཀ། དེ་ནས་མ་སྐྱོ་མོའི་སྤེ་ར་སོང་ཟེར་ཏེ་དེ་རིང་མི་ཌི་ཡ་བརྒྱུད་དེ་ཉེ་ཞ་གུན་ལ་མངོན་བཅུག་ལ་ཨི་ཀ་ཡོངས་ཏེ་ཨིན། དེ་ནའོ་ཞུ་ཅེས་ཨིན། ཡང་མང་པོ་རིང་མོ་མི་ཞུ། ལྡབ་སྐྱོར་ཆ་རག། དེ་ཀ་ནས་དག་ས་ཟངས་དཀར་རི་སི་ཊུ་ཌེནཊ་དབུ་སྐྱོང་མང་པོ་ཞིག་ང་ལ་ཞུས་སང་ཚར། དེ་ཕི་ཡ་ལྡབ་སྐྱོར་མང་པོ་མི་ཅོ། ང་ཞ་མ་སྐྱོ་མོ་སོང་ཟེར་ཏེ་མངོན་བཅུག་ཅེས་ཨིན། ཇུ་ལེ། ཚང་མ་ལ་ཇུ་ལེ། ད་ཌིས་ཊིག་ཧོལ་ལ་ང་ཏང་ཅི་ཞིག་ཟེར་ཤེས་ཤིག་ཡོད་ན་ལ་ཁོང་གུན་ནས་ཞིབ་ཞིབ་གསལ་གསལ་མོལ་ཚར་སོང་། ཡིན་ན་ཡང་ང་ཞ་ཨི་ཁ་སློབ་ཕྲུག་ཨོལ་མོསཊ་ 100 ཐ་ལ་ལ་ང་ཏང་ 200 ཟེར་ན་འགྲིག་ཅིག་འདུག་ཧ་ལ། བདེན་པའི་སྤེ་ར་ནོག། ད་ང་ཏང་ཧྲིལ་ཏེ་འགོ་པ་གོ་མ་ཁོ་རང་ང་ཏང་གི་ཌིས་ཊིག་ཌི་མཱནཌ་བསྟན་སང་སྔན་ལ་ང་ཏང་ཚང་མ་ཨི་ཙམ་ལྡེ་མོ་ཅོས་ཏེ་འགྲུལ་ཏེ་ཡོད་པིན། ཀོ་ཨོར་ཌི་ནེ་ཤན་ཀོ་མི་ཊི་ཟེར་ཏེ་ཀའོ་ནང་ལ་ང་ཏང་ཆོས་ལུགས་དབྱེ་བ་མེད། ང་ཏང་མ་ནི་ལུང་པའི་དབྱེ་བ་མེད། ཤམ་གཞུང་ཀོལ་སྟོད་ལུང་ནག་ཟེར་ཏེ་གཅིག་སྒྲིལ་སོང་། ཆོས་ཐོག་ནས་ ZBA ཡིན་འགྲོ་ཨན་ཇུ་མན་ཡིན་འགྲོ་ཧྲིལ་ཏེ་ཐོག་ནས་ BJP NC ཀོང་རེས་ཡང་མིན་ན་ PDP ཀ་པར་ཊི་ཡོད་ན་ཚང་མ་གཅིག་ཅོས་ཏེ་ཨམ་རེ་ལ་གཅིག་གི་ནང་ལ་འགྲུལ་ཏེ་ང་ཏང་དེ་ཌི་མཱནཌ་པོ་ཁྱེར་ཏེ་ན་མ་ཧོབ་ཕུ་ལི་ཨོབ་ཊི་མིསཊ་ཅིག་མཉམ་པོ་འགྲུལ་ཏེ་ནོག། ད་བ་ཀི་དེ་རིང་ཨི་ཞག་པོ་དེ་ཞག་པོ་ནོག། ཀའོ་ཁྱེར་ཏེ་ན་ང་ཏང་བདེན་པའི་ནང་ང་ཏང་རུ་ལིང་གོ་ཝར་མེནཊ་ ད་རུ་ལིང་གོ་ཝར་མེན་ཊ་ནང་ཟེར་ཉན་ཅི་མ་ནོག་ཧ་ལ། Code of Conduct སོང་པ། ཡིན་ན་ཡང་ཟངས་དཀར་བའི་མི་ཚང་མ་མ་འོངས་པའི་དུས་སུ་ནང་ལ་ངས་ཞུ་བ་ཡིན་ན་ཡོད། ཐོ་རེ་ཡོང་ཆེ་ཆེ་ནི་དུས་སུ་ནང་ལ་ཅི་ཞིག་ང་དང་ཨི་ལེག་ཤན་ཅིག་ཡོང་ང་ཡོད་ན་དེ་རེད། ཉུ་ཞ་ཚང་མ་ཅི་ཞིག་གི་ཁ་འདི་མ་མ་མཛད། བདེན་པའི་ནང་ཟངས་དཀར་ཡིན་ན་སློབ་ཕྲུག་ཚང་མས་ཁོ་རང་ཡིན་ན་དྷར་ན་བཏང་བཏང་སྟེ། ད་སྐྱིལ་ཅིག་ལ་ཡི་ཙམ་སོང་ང་དང་མ་ནེ་ཧྲི་དེ་དགོས་པ་ཡིན་འགྲོ། ཆོས་ལུགས་དགོས་པ་ཡིན་འགྲོ། ཁོ་པ་ཚང་མས་མ་ནེ་ཕོ་བྲང་ལ་མི་ཊིང་བཅོས། ཚང་མ་རྒྱུས་ཡོད་ཀྱང་ཌག་བང་ལོ་མི་ཊིང་བཅོས། མི་ཊིང་བཅོས་ཏེ་བཅོས་ཏེ་བན་ཇ་ཨི་བོ་ཁོང་གི་མོལ་ལ་རག་པིན་ཀི་གལ་ཏེ་ཉུ་ཞ་འོ་ནེ་ཀུ་ཅོ་བཏང་ང་ཡོད་ན། དེ་ནས་ཌིས་ཊིག་བོ་ཐོར་ཆེ་ནོག། དེ་ང་ཁྱེ་རིང་དགོས་ཁ་ཡོང་ང་ནོག་ཟེར་ཡིན། ཉུ་ཞ་འོ་ནེ་དགོས་ཁ་ཡོང་ང་ནོག་ཟེར། ཨི་ཡུལ་པོ་གར་སོང་། བ་ཚང་མའི་སང་སྔན་ལ་ང་ཞ་ཌིས་ཊིག་པོ་ཟེར་ན་མ་ནེ་ཡོད་ན་མེད་ན་ཏེ་སྔན་ལ་ང་ཏི་ཌི་མཱནཌ་ཅིག་ནོག་པ། ཨི་སློབ་སྦྱོང་མཛད་དེ་ཅི་བྱུང་ད་ང་ཞ་ཌིས་ཊིག་ཡོང་ཆེ་ནོག་ཟེར། ཧྲི་དེ་དགོས་པ་འོ་ནེ་ཏོ་ཟེར་འདུག། ཀུ་ཅོ་མ་བཏང་ང་། སི་ལན་དུ་ཨང་ཌིས་ཊིག་བི་ཡང་ནོག་ཟེར། བ་ཌིས་ཊིག་ནམ་བཏང་ཅིང་ད་ཚར་ཚར་སོང་། བ་ཡི་ཧྲི་དེ་དགོས་པ་རེ་ཡོད་ཀྱག། ད་ང་ཨ་ཅོ་ལག་པ་ཁོ་ན་ཚང་མས་མཁྱེན་མཁྱེན་པ་ཡིན་ནོག། ཨ་ཅོ་ལག་པས་པེ་རེས་བའིཊ་ཅིག་དང་། ཀའོ་ནང་ལ་ང་དེ་ཟུག་ཞིག་དང་བདེན་པའི་ནང་ང་རྒྱུས་མེད་ཧ་ལ། ཁོང་ང་དེ་ཟུག་ཞིག་དེ་བི་ན་རཱཛ་གི་མཉམ་པོ་ཞིག་ཡོང་ས་ལ་ཀི་ལེར་རེད། ཁོང་ང་དེ་ཟུག་ཞིག་མོལ་འདུག་པིན་གི། ད་ང་ཞི་as a student youth ང་ཞི་ཡིན་ན་བུ་ཞུ་བ་ཡོད། ཅི་རི་ཟན་ནི་ཁ་ཌིས་ཊིག་མ་ཐོབ། ཡང་མེད་ན་ཅི་མགོ་སྐོར་བཏང་སེ་ན་ཀི་ལོ་གསར་ལ་ཡོང་བ་ནོག། ཕ་ལ་ན་ཡོང་བ་ནོག། དོ་བ་ཌིས་ཊིག་དུམ་བཏང་མ་བཏང་ན་ཌིས་ཊིག་པེ་རེ་སི་ཌེནཊ་ག་ནས་ཡོང་སྟེ། ཌིས་ཊིག་པེ་རེ་སི་ཌེནཊ་ཡོང་དང་ནོག། བ་གལ་ཏེ་མི་མང་གུན་ལ་ཏེའོ་རྒྱུས་ཆ་ན་ཨི་མགོ་སྐོར་བཏང་སྟེ་ནོག་ཟེར་ན། སོ་དེ་མེད་དེ་སི་བེ་ར། ངས་ས་མ་ར། སློབ་སྦྱོང་ཅིག་མཛད་ཚར་རེ་ནས་ཕན་ལ། ཨི་སློབ་ཕྲུག་གུན་ཉིད་བཏང་སྟེ་ད་དགོས་ཤེས་མ་ནོག། བ་མ་འོངས་པའི་དུས་སུ་ནང་ལ་ཕྱིན་ཆད་ལ་ཨི་ལེག་ཤན་ཅིག་ཆ་ཆེ་ནོག། ཕྱིན་ཆད་ལ་ཧྲི་དེ་དགོས་པ་ཞིག་ཡོང་ཆེ་ནོག། བ་ང་ཏང་ཚང་མ་ཧ་གོ་དགོས་ཤེས་ནོག། བདེན་པའི་ནང་ཁོང་གི་ཅི་འདུག། བ་ང་ཞ་ཏེ་ཊའིམ་མེ་ཁ་གོ་ཝར་ནར་ས་མ་ནེ་མ་མང་པོ་སོང་ཨེག་ཛི་ཀིའུ་ཊིབ་ལ་རྒྱུས་ཡོད་ཀྱག། གོ་ཝར་ནར་ས་ཐེངས་མ་གཉིས་གསུམ་གོ་ཝར་ནར་ས་མེ་མོ་རེན་ཌམ་ཁུར་ཏེ། ཌི་སི་སབ་ས་མ་ནེ་མེ་མོ་རེན་ཌམ་ཁུར་ཏེ། ཨེམ་པི་སྐུ་མདུན་ཁོ་རང་ཡིན་དང་ཟངས་དཀར་བའི་མི་མང་གུན་ནས་མ་རེ་བ་ཆེན་མོ་བཅོ་ཡོད། ཨེམ་པི་སྐུ་མདུན་འཇམ་དབྱངས་ཚེ་རིང་རྣམ་རྒྱལ། དཔལ་འཇམ་དབྱངས་ཚེ་རིང་རྣམ་རྒྱལ་ཟེར་ཏེ་ཟངས་དཀར་མི་མང་གུན་ནས་ཞུ་བའང་ཡོད། རེ་བའང་མ་ཆེན་མོ་ཡོད། ད་དག་ས་ཙ་པིག་སེམས་པ་སྐྱོ་མོ་ནོག། ཅི་པ་ད་ཀ་རུ་སླེབས་ཏེ་ཌིས་ཊིག་ཧ་ལ་ཅི་རི་ཟན་ཅིག་སོང་ཟེར་ཏེ་ཚང་མས་དྲི་བ་ཡོད་དམ་མེད་ལེ། ཡོད་ལེ། ཌིས་ཊིག་པོ་ཅི་ཕི་ཡ་མ་ཐོབ་ཟེར་ཏེ་ཉུ་རང་གུན་ནས་དྲི་བ་ཡོད་དམ་མེད། ཡོད་ལེ། གཟིགས་སང་ཟེར། ཡོ་ང་ཞ་གཅིག་པོ་མན། ང་ཞ་ནི་མདུན་ལ་ཡིན་ན་བཟོ་ཡོང་སེ་ནོག། ཨི་མི་མང་ཚང་མས་སྐད་ནོག། ཡིན་ན་མན། ཡིན། ཁོང་ངོ་ནས་བལྟས་ན་ཞུ་བ་འདུག། ཌིས་ཊིག་པོ་ཅི་ཕི་ཡ་མ་ཐོབ། ཡང་མེད་ན་ང་ཞ་ཟངས་དཀར་བའི་གཞོན་ནུ་ཚང་མ་ཅི་ཆོག་ཤེས་འདུག། དུ་རུང་ཡིན་ན་གཅིག་སྒྲིལ་ཆགས་ཤེས་འདུག་བ། སོ་སོའི་ཐོག་ནས། གཟིགས་སང་ལེ། དུ་རུང་ཡིན་ན་ང་ཏང་ཚང་མ་གཅིག་སྒྲིལ་ཡོད། མར་གཅིག་སྒྲིལ་པོ་ཁྱེར་ཏེ་ན་ཨི་ཀོན་ཌི་ཤན་ནི་ཁ་ཡོད། ང་ཞི་ད་ཡིན་ན་བཟོ་མིག་བཙུམ་དེ་མ་ནེ་འགྲུལ་ཆེ་མེན། མིག་བཙུམ་དེ་འགྲུལ་ཆེ་མེན། ཏེའོ་ཀི་ལེར་ཀཊ་ཡིན། ང་ཞི་ལ་ཏེའོ་མ་ནེ་ཨོ་ཐེན་ཊིག་པུ་རུཕ་ཅིག་དང་མཉམ་པོ། With written, with proof, authentic. ཨི་ཟུག་ཞིག་ཡོངས་ཏེ་མ་ནེ་ང་ཞ་མིག་བཙུམ་དེ་འགྲུལ་ལ་མེད་ད་མ་ནེ། མན་ན་ཡང་ང་ཏང་ཌི་མཱནཌ་ཌིས་ཊིག་པོ་ཁྱེར་ཏེ་ན་ལུས་ཤེས་ནོག། དེ་ནས་ང་ཏང་དྷར་ན་བཏང་སེ་མ་འདུག་བ། 247 ཀི་ལོ་མི་ཊར་ཐག་རིང་ང་ཡོད། ཨི་ཡོད་ཨ་ཡོད་ཚང་མ་མཁྱེན་མཁྱེན་པ་ཡིན་ནོག། ད་ཅི་ཟེར། རྒྱབ་སྐྱོར་ཆ་རག། ཡུལ་ཤ་ཚང་མ་ཌིས་ཊིག་དགོས་ཤེས་ན་མེད་རག། ད་དེ་ན་ནོག་ཡ། ད་ we want ཟེར་ན་ནི་ we want district ཟེར་ན་ཨི་ཙོགས་ཅིག་རྒྱབ་སྐྱོར་ཙོགས་ཆ་ཅེ་ར་ཅི་ཟེར་ན་ code of conduct སོང་དེ་ནོག། ང་ཏང་ཚང་མའི་ཌི་མཱནཌ་ཅི་ཡོད་པིན། ཌིས་ཊིག། ཕྱིན་ཆད་ལ་ང་ཏི་ཌི་མཱནཌ་ཅི་ཡོད། ཌིས་ཊིག། ཕྱིན་ཆད་ལ་ང་ཏི་ཌི་མཱནཌ་ཅི་ཡོད། ཌིས་ཊིག། ང་ཏང་ཚང་མ་རེ་བ་རག་མེད་རག།